በስመ አብ ወወልድ ወመንፈስ ቅዱስ አሐዱ አምላክ። ንወጥን በረድኤተ እግዚአብሔር አብ ፈናዊ ወበረድኤተ እግዚአብሔር ወልድ ተፈናዊ ወሀብተ እግዚአብሔር መንፈስ ቅዱስ ማሕየዊ። መጽሐፈ ገድሉ ለብፁዕ ወለቅዱስ ማር አቡነ ሰላማ ከሣቴ ብርሃን ሊቀ ጳጳሳት ዘብሔረ አግዓዚ ዘይትነበብ አመ 26 ለወርኃ ጥር ዘደረሰ ብፁዕ ወቅዱስ ርቱዐ ሃይማኖት ሊቀ ጳጳሳት ዘእስክንድርያ አቡነ አትናቴዎስ በእንተ ወልዱ አቡነ ሰላማ። ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። እስመ ውእቱ ኮኖ መርሃ ለመንግሥተ ሰማያት ወሜጦሙ ለብዙኃን ከሓድያን ወመጣውያን መብለቻነ አማልክት ዘኢየአምኑ በክርስቶስ ወአኀዘ ይምህሮሙ ዘከመ ገብረ እግዚአብሔር ሰማየ ወምድረ ወኩሉ ዘውስቴቶሙ ወዘከመ ገብሮ ወፈጠሮ ለአቡነ አዳም ወለሔዋን በአርአያሁ ወአምሳሊሁ ወዘከመ አልበሶሙ አልባሰ ብርሃን ወዘከመ አድነነ አምላክ እምሰማያት ወወረደ ወተወልደ እምእግዝእትነ ቅድስት ድንግል በክልኤ ማርያም ዘእንበለ ዘርአ ብእሲ ወዘከመ ተጠምቀ በ30 ከረም በፈለገ ዮርዳኖስ በእደ ገሩ ወዘከመ መጽአ ገዳም ወጾመ 40 መዓልተ ወ40 ሌሊተ ወእምድኅረ ፈጸመ ሥርዓተ ትስብእት ተሰቅለ መልዕልተ መስቀል መዋዕለ ጲላጦስ ጴንጤናዊ ሐመ ወሞተ ወወረደ ውስተ ሲኦል ወሰበከ ሎሙ ግዑዛን ወአውረሶሙ ገነተ ተድላ ወዘከመ ተንሥአ እሙታን በሣልስት ዕለት በቲኮ ማእሰሮ ለሞት ወዘከመ ዐርገ ሰማያተ በ40 ዕለት በክብር ዐቢይ ወዘከመ ፈነወ ሎሙ ለሐዋርያት ለጰራቅሊጦስሃ በ50 ዕለት ዘቦቱ ተቀደሱ ወዘንተ ሰሚዖሙ ጉቡኣን ሰብእ ቃለ ቅዱስ ወብፁዕ ማር አቡነ ሰላማ ኅሩይ ከሣቴ ብርሃን ቦአ ቃለ ነገሩ ውስተ አማዑቶሙ ወከመ ቀብአ ውስተ አዕጽምቲሆሙ ወሰገዱ ታሕተ እገሪሁ ለአቡነ ሰላማ ከሣቴ ብርሃን እንዘ ይብሉ ስብሐት ለእግዚአብሔር በሰማያት ዘወሀበነ ኪያከ መርሃ ለመንግሥተ ሰማያት እምይእዜሰ አመነ በአምላክከ። ወእምድኅረዝ አጥመቆሙ ለሕዝብ በስመ አብ ወወልድ ወመንፈስ ቅዱስ ወመጠዎሙ ሥጋሁ ቅዱሰ ወደሞ ክቡረ ለወልደ እግዚአብሔር። ወእምድኅረዝ ሖረ ኀበ ተሐንጻ አብያተ ክርስቲያናት ይእዜ በስሙ እምሀገረ ምድረ ሐበሻ ውእቶንሰ ምራደ ቃል ወምራደ ጸሎት ከመ መካነ ቀራንዮ ወከመ ኢየሩሳሌም። ወዐርገ መልዕልተ ደብር ወነበረ ህየ ቀረጸ ወሐነጸ ዐሚቆ ክልኤተ እምቃለ ማይ እንተ መንገለ ምሥራቅ ለይእቲ ደብር ደብረ ምሥራቅ ወደብረ ምስጢር ማዕተበ በትእምርተ መስቀል ከመ ኢይትኀጣእ ማይ በውስቴቱ በከረምት ወበሐጋይ አው በጸደይ ወመጸው። ወካዕበ ጸለየ ወሰአለ ኀበ እግዚአብሔር ከመ ይሕንጽ ቤተ ክርስቲያን በርእሰ ደብር በፈቃዱ ወበሥምረቱ ለእግዚአብሔር ሐነጸ ቤተ ክርስቲያን ሠናይተ እንዘ ይትራድእዎ መላእክት በየማኑ ወጸጋሙ እንተ መንገለ ምዕራቢሃ ለይእቲ ደብረ መድኃኒት። ወሶበ ፈጸመ ሐኒጸ ቤተ ክርስቲያን ወረደ እግዚእነ ወአምላክነ ወመድኃኒነ ኢየሱስ ክርስቶስ ላዕለ ይእቲ ደብር ዘኮነት ክልልተ በጸጋ መንፈስ ቅዱስ ወተክህነ ላዕለ ሥጋሁ ወደሙ ወመጠዎሙ ለብፁዕ ወለቅዱስ አቡነ ሰላማ ኅሩይ ከሣቴ ብርሃን ወለክቡራን አብርሃ ወአጽብሃ ነገሥት። ወአቡነሂ ወጠነ ገድለ ሐዲሰ ከመ ይእዜ ይወጥን ወከመ ኢያእመረ ጣዕመ ገድል ወኮነ ትኩላ ከመ ዐምድ ወኢተመይጠ ኢለየማን ወኢለጸጋም እንዘ ይእኅዝ በትረ በእዴሁ ወኢአሣእነ በእገሪሁ ወይቤ ኢየዐርፍ ውስተ ዐራተ ምስካብየ ወኢይሁቦ ንዋመ ለአዕይንትየ ወኢድቃሰ ለቀራንብትየ ወኢዕረፍተ ለመላትሕትየ እስከ እረክብ መካኖ ለእግዚአብሔር ወማኅደሮ ለአምላከ ያዕቆብ። ወዝንቱሰ አቡነ ብፁዕ ወቅዱስ ማር አቡነ ሰላማ ከሣቴ ብርሃን ነበረ እንዘ ይጌሥጾሙ ወይምዕዶሙ ለሕዝብ በቃለ ወንጌል እንዘ ይብል ነስሑ ወተጠመቁ እስመ ቀርበት ለክሙ መንግሥተ ሰማያት ወይነግሮሙ ሃይማኖተ ሥሉስ ቅዱስ አብ ወወልድ ወመንፈስ ቅዱስ። ወይቤሎሙ ጽድቀ እነግረክሙ ወለብዉ ዘነገርኩክሙ ወኢትግበሩ ዝሙተ በዕለተ ሰንበት ወኩሉ በዓላት ወአጽዋማት ወዘያውስቦ ብእሲተ ብእሲ አው ብእሲተ እኁ አው እመ መጠወ ጥበ አው እኅተ ወለቶ አብ መንፈሱ ዘገብረ ዘንተ ከመ ቀታሌ ነፍስ ውእቱ። ወዘሰ ፈተወ አውስቦ እምድኅረ ሰመንቱ ትውልድ ያውስብ ወለእመ ገብረ ዘንተ ፈጸመ ትእዛዘ እግዚአብሔር ወይነብር ውስተ መንግሥተ ሰማያት ውስተ ሕፅነ አብርሃም ይስሐቅ ወያዕቆብ እለ ገብሩ በፈቃዱ ለእግዚአብሔር። ወዘአሰረ ሰንበተ አልቦቱ ስርየት። ወካዕበ አክበሩ ሰንበተ ወዕቀቡ ቃለ ኦሪት 10 ወቃለ ወንጌል ወገብሩ ሠናየ ለኩሉ ወይከልኦሙ ለሕዝብ ተመጢዎ ቁርባን እምሥጢረ ቅዱስ ለእለ ኢኮኑ ንጹሐነ ወኅሩያነ ወየዋሃነ ወለእመኒ ተመጠዉ በድፍረት እምሥጢረ ቅዱስ ይነሥእዎ እምአፉሁ መላእክት ወይወስድዎ ለሥጋ እግዚእነ በጕሕጦተ ብርሃን ሰማያዊ ርቱዓነ ሃይማኖት ወሠናያነ ምግባር ይሁብዎሙ ወይመጥውዎ። ወውእቱ አእሚሮ ወለብዎ ዘይቤ እግዚእነ በወንጌል ዘበልዐ ሥጋየ ወሰትየ ደምየ ቦ ሕይወት ዘለዓለም። ወካዕበ ኢያእመረ ሥጋ እግዚእነ በሊዐ ደዌ ወመቅሠፍቶ ለርእሱ። ወበእንተ ዘይከልኦሙሰ ነሢአ ቁርባን ወይጌሥጾሙ ወይነግሮሙ ነገራተ ጽድቅ ወሃይማኖቶሙ ይጸልእዎ ኩሎሙ ሕዝብ በኢያእምሮቶሙ። ወምክንያተ ዝንቱ ገብሩ ላዕሌሁ እኩየ በሐሰት ወእምዝ አጽደፍዎ ለአሐዱ ሕፃን ውስተ ጸድፍ ወሞተ ውእቱ ሕፃን። ሐረድዎ ወገመድዎ ወፈለጥዎ መላልዩ እደው ጽኑዓን ወኃያላን ወኀብእዎ ውስተ ንዋየ ልሕኵት ወወደይዎ ውስቴቱ ከመ ሐምለምለ ውቼ ወአንበርዎ ውስተ ምስካቡ ለብፁዕ ወለቅዱስ አቡነ ሰላማ ኅሩይ ከሣቴ ብርሃን። ወእንዘ ያንሶሱ አቡነ ሰላማ ከሣቴ ብርሃን ዝየ ወዝየ ለሐኒጸ ቤተ ክርስቲያን። ወሶበ ኮነ ምሴተ ኀጥእዎ ለሕፃን አዝማዲሁ ወጠፍአ ዝክሩ ወኮነ አውያተ ወክልሐ ሐዘነ ወሰቆቃወ በይእቲ ሀገር። ወተጋብኡ ኵሎሙ ሕዝብ ምስለ አንስት በአሐዱ መካን ወገብሩ አውያተ ዘኢይበቍዕ ወኢይረብሕ ለነፍሶሙ ወተማከሩ እንዘ ይብሉ ይትበርበር ቅድመ በቤት ወአድባር ወግበ ምድር። ዖዱ ወኀሠሡ ውስተ አድባር ወዐታት ወግበ ምድር ወኀጥኡ ወአልቦ ዘረከቡ። ወእምዝ ተማከሩ በጕሕሉቶሙ ወምክሮሙ እኩይ እንዘ ይብሉ ንኅሥሥ ውስተ መካነ ጸሎቱ ለብፁዕ ወለቅዱስ ማር አቡነ ሰላማ። ወኀሠሡ ውስተ መካነ ጸሎቱ ለብፁዕ ወለቅዱስ ማር አቡነ ሰላማ ኅሩይ ከሣቴ ብርሃን ወረከብዎ እሉ እኩያን ዘአንበርዎ ለሥጋ ሕፃን ውስተ ንዋየ ልሕኵቱ ታሕተ ዐራተ ምስካቡ ወርእሱ ለሕፃን ውዱቅ በገበሃ ለመካነ ጸሎቱ ለብፁዕ ወለቅዱስ ማር አቡነ ሰላማ ከሣቴ ብርሃን። ወኮነ አውያተ ወክልሐ ውስተ ሀገር ወኮነ ሀውክ ወሀከክ ወፈቀዱ የአኅዝዎ ለብፁዕ ወለቅዱስ አቡነ ሰላማ ከሣቴ ብርሃን ብእሴ እግዚአብሔር ለባሴ ሃይማኖት። ወእምዝ መጽአት ደመና ብርህት ወጸለለቶሙ ለእሙንቱ ሕዝብ ርጉማን ከደነቶ ወሰወረቶ ለብፁዕ ለቅዱስ ማር አቡነ ሰላማ ከሣቴ ብርሃን በአጽፈ ገማኅያ ወተሰወረ እምኔሆሙ እስከ ሰብዓቱ ዕለት። ተከሥተ ሎሙ በፈቃዱ ወሥምረቱ ከመ ያርኢ ኃይሎ ለእግዚአብሔር። ወወሰድዎ ኀበ ንጉሥ ወነገርዎ ኵሎ ዘኮነ እምጥንቱ እስከ ተፍጻሜቱ። ወሶበ ሰምዐ ንጉሥ ሐዘነ አንከረሂ ወተደመ እምጣዕመ ቃሉ ወአሳዕስዐ አፉሁ ወብርሃነ ላዕሌሁ እስመ ኅዱር ላዕሌሁ መንፈስ ቅዱስ። ወይቤሎ ንጉሥ አማንኑ ዘይትበሀል በእንቲአከ አውሥአ ብፁዕ ወቅዱስ አቡነ ሰላማ ከሣቴ ብርሃን? ወይቤሎ ንጉሥ እወ እሙን ውእቱ። ወእምዝ ፈትሑ ላዕሌሁ ፍትሐ ሞት ንጉሥኒ ወመኳንንት ወመሳፍንት እንዘ ይብሉ ይሙት ከመ ውእቱ ሕፃን ዘቀተሎ እስመ ይብል መጽሐፍ ዘቀተለ ኢይሙት። ወይቤ ብፁዕ ወቅዱስ አቡነ ሰላማ ኅሩይ ከሣቴ ብርሃን ኦሆ እመውት ወኢይፈርህ ሞት ባሕቱ ስምዐ ይኩን ላዕሌየ ዝንቱ ሕፃን ወለእመ ቀተልክዎ አነ ንዑ ንሑር ኀበ መቃብሩ። ወአውሥአ ንጉሥ እፎኑመ ይትናገር ወስምዐ ይከውን ዘሞተ ወተቀብረ። ወይቤሎ ብፁዕ ወቅዱስ አቡነ ሰላማ ከሣቴ ብርሃን ቸሐሁ ያአምር እግዚአብሔር አምላከ ሕያዋን ወሙታን። ወሰሚዖ ውእቱ ንጉሥ ዘንተ ነገረ አዘዘ ይሑሩ ኀበ መቃብሩ ለውእቱ ሕፃን ወሖረ ምስሌሆሙ ኀበ መቃብሩ ብፁዕ ወቅዱስ አቡነ ሰላማ ኅሩይ ከሣቴ ብርሃን ወእሙንቱ ሕዝብ ምስሌሁ። ወይቤሎ ለውእቱ ሕፃን ዘሞተ ወተቀብረ ተንሥእ ወስምዐ ኩን ላዕሌየ ለእመ ኮነ ቀተልኩከ። ወጊዜሃ ተንሥአ ሕፃን እንዘ ይበርህ ገጹ ከመ ፀሐይ ወአውሥአ በቅድመ ሕዝብ ወይቤ አቅተለኒ ዝንቱ ብፁዕ ወቅዱስ ማር አቡነ ሰላማ ኅሩይ ከሣቴ ብርሃን ንጹሕ እምኃጢአት ወነውር አላ አንትሙ እገሌ ወእገሌ ቀተልክሙኒ። ወእምዝ ሐተቶ ብፁዕ ወቅዱስ አቡነ ሰላማ ከሣቴ ብርሃን ወይቤሎ ይኄይሰከኑ ነቢር ውስተ ዝንቱ ዓለም ኃላፊ አው ከመ ትንበር ዝየ? ወአውሥአ ሕፃን ወይቤሎ አንሰ ኢይፈቱ ነቢረ በዝንቱ ዓለም አላ ይኄይሰኒ ነቢረ በህየ እስመ ብርሃን ኵለንታሃ በሠናይ ንብረታ ለይእቲ ሀገር። ወጊዜሃ ሞተ ሕፃን ወቀበርዎ ከመ ቀዳሚ ወተፈሥሑ አቡሁ ወእሙ አዝማዲሁ ወአግዋሪሁ በእንተ ድኅነተ ነፍሱ። ወእምዝ ረገሞሙ ብፁዕ ወቅዱስ ማር አቡነ ሰላማ ኅሩይ ከሣቴ ብርሃን ለእሙንቱ አህጉር ወሖረ ኀበ ካልእ ትያጥሮን ወዐተበ ላዕሌሃ በትእምርተ መስቀል ወተከፍለት ይእቲ ትያጥሮን መንገለ ክልኤ ወኀለፈ እንተ ውስቴታ ወነጸረ ኀበ አንጻሪሃ ወርእያ ለደብር ልዕልት ወጥቅምት ከመ ደብረ መድኃኒት ወይእቲ ደብር ምስጢር ይእቲ። ወእምዝ ሖረ በጊዜሃ ወነበረ ታሕተ እግረ ደብር ወዐተበ ላዕሌሃ በትእምርተ መስቀል የማነ ወጸጋመ ወነቅዐ ማይ እምእግረ ደብር እምየማን ወእምጸጋም ወይሰጪ ውእቱ ማይ ለምድረ ጸበሊት ከመ ይስቅይዋ ለገነተ ግዮን ኤፌሶን ጤግሮስ አፍራጥስ። ወእምዝ ፈተወ ይዕርግ መልዕልተ ደብር ወእምዝ ሰአለ ኀበ እግዚአብሔር ወሰምዐ እግዚአብሔር ስእለቶ ወተተክለ ሶቤሃ ሰዋስወ ብርሃን ወዐርገ ብፁዕ ወቅዱስ ማር አቡነ ሰላማ ኅሩይ ከሣቴ ብርሃን ውስተ ደብር። ወእምዝ ዐርገ ውስተ ሰማይ ወወጠነ ደርገ መንበረ አብ ወወልድ ወመንፈስ ቅዱስ ምስለ 24 ካህናተ ሰማይ። ወካዕበ ይወርድ ኀበ ይእቲ ደብር በይእቲ ሰዋስወ ብርሃን ወነሥአ ለምድረ ተንቤን በምልአ እዴሁ ቡሩካን ወአቅረበ ቅድመ መንበረ አብ ወወልድ ወመንፈስ ቅዱስ ወባረክዋ አብ ወወልድ ወመንፈስ ቅዱስ ለይእቲ ምድረ ተንቤን። ወእምድኅረዝ አውረዳ ወሜጣ ለይእቲ ምድር ብፁዕ ወቅዱስ ማር አቡነ ሰላማ ኅሩይ ከሣቴ ብርሃን ገበረ ተአምር ወመንክር ኀበ ህላዌሃ ዘቀዳሚ። ወዘከመዝ ግብር ነበረ ውስተ ይእቲ ደብር 150 ዓመት በብሕትውና ወጽሞና ወአስተምህሮ ወአርትዖ እግረ ሐንካስያን ወፈውሶ ለድውያን ወሕሙማን ወመጽኡ ስምዐተ ነገሩ ውስተ ኵሉ አጽናፈ ዓለም ወአምጽኡ ኵሎሙ ሰብእ እምኵሉ በሐውርት ድውያን ወሕሙማን ወሐንካሳን ወቦ እለ ለምጽ ጸዊሮሙ በዐራት ወተፈወሱ ኵሎሙ እምደዌሆሙ ድውያን ሐይዉ። ወዕዉራን ርእዩ ወጽሙማን ሰምዑ ወሐንካሳን ሮጹ ወበሃማን ተናገሩ እለ ለምጽ ነጽሑ ወሙታን ተንሥኡ በጸሎቱ ወስእለቱ ለብፁዕ ወቅዱስ ማር አቡነ ሰላማ ከሣቴ ብርሃን። ወጊዜ አመ የሐውር ብሔረ አክሱም ወይትለአክ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ በጥዑም ልብ ወጽሩይ ሕሊና ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ለይኩን ለይኩን ተፈጸመ ዘወርኃ ጥር።